ଏ, କାଲି କାଁ ହେଲା ରେ, ତମର ଘରେ ସବୁ ଲୋକ ଗଦା ହେଇଥିଲେ? ଓ, ହେଟା କହୁଛୁ କେଁ? କାଲି ଆମର ଘରେ ଭୁଜି ହଉଥିଲା ଗା, ମୋର ହ୍ୟାପି ବର୍ଥଡେ ଥିଲା ନା। ବେଲେ ତୋତେ ବହୁତ ଜିନିଷ ଆନି ଦେଇଥିବେ ଖାଇବାର ଲାଗି। ହଁ ରେ, ବହୁତେ ମିଠା ଆନି ଦେଇଥିଲେ। ହଁ, ସତେ? ହଁ ରେ, ମୁଇଁ ତ ପୁରା ଦି ବାଲ୍ଟି ମିଠା ଖାଇଲି। ଚାଲ, ଚାଲ, ଯିମା, ଚାଲ, ଚାଲ। ଏ, ଶୁନ ତ, ଶୁନ ତ। କାଁ ହେଲା ରେ? କେନ୍ତା ଗା? ମୁଇଁ ହଗଲେ ମୋର ମୁହଁରେ ଚାଟି ଲାଗି ଯାଉଛି। ବେଲେ ତୁଇ ମିଠା ହଗୁଛୁ ବଲ। ଚାଲ। ଆମର ଗାଁ ଲୋକ ସବ୍ ଆଇଛନ୍ ରେ। କିଏ ରେ? ମୁଇଁ ବେ କ୍ଷିତି। କାଁ କରୁଥିଲୁ ରେ ହେନ? ଲୁକେଇଥିଲି। ଏ ତୁମେ ପଢି ଯାଉଛ ବାହାରେ ରେ? ହଁ, ଆମେ ପଢି ଯାଉଛୁ। ତୁଇ ସିନେ ରେ ଖାଲି ଅଣ୍ଡା ଦେଲା ଦିନ ପଢି ଯାଏସୁ। ହଁ, ତୁମର ମାଷ୍ଟର ଯଦି ଡେଲି ଅଣ୍ଡା ଦେତା ବୋଲେ ମୁଇଁ ଡେଲି ପଢି ଯାଏତି।